ሰኒ ሙያም ወሰኒ ጸብሓም ሓይሳም ወሓይሳት መተንሴትና ናይ ዮም ፈጅር በርናምጅ ፋግዖት ግን ኣንብት ኣኽባር ላሰዓት እቐርግልኩም። ወዚር ኻርጅየት ኣሰይድ ዑስማን ሳልሕ እቲ ዮም 14 ኖቨምበር እግል መሻረከት መህረጃን ጃልየት ኤሪትርይን ስካን ጅደ ወድዋራ ብሰበት ሓድረት ሓለት ዐድ ወተጠውራት መንጠቀትና ከምሰልሁማ እቅትሳድ ወጠን ወመንበረት መዋጥኒን እግል አትሓያዝ ገብእ ለህለ በርናምጅ ዐማር ለረከዘ ሰሚናር ወዳ። ደዓም እት ፍንጌ ኤሪትርያ ወአቶብያ ለትፈረመት እትፋቅየት ሰላም ወሕውትነት እት ቀር አፍሪቅያ ካልቀተ ለህሌት ናይ መዓወነት ወሰዳይት አርደት እሻረት ናይለ ሕኩመት ኤሪትርያ እግል ስኒን ብዙሕ ትወድዮ ለዐለት ለኢተሐለል ጅህድ ዲፕሎማስየት ከምሰልቱ ለሸርሐ ወዚር ዑስማን፣ ድወል እለ መንጠቀት እንቡታቱ ለህለያም ናይ ሕሽመት ሕድ ወወራታት አታማም ሴዳይ አድሕድ ወመካስባ እግል መንጠቀትናም ወአፍሪቅያ ሌጠ እንዴ ገብእ ሰላም ወመስኩበት ለትመደደት እታ እዲነ እግል ተሀሌማ እብ ቆሎ ቆሎ ከምሰል ኢትርኤ ሸርሐ። ወዚር ዑስማን እንዳ አትላ፣ እትለ ሐልፈየ 20 ሰነት ለገብአት ዲብነ ወብፈድል ፈዛዐት ወድቅበት መዳፈዐትነ ለፈሽለት እት ስያደትና እት ሀንጦጥል ለህለ ዐለት ዐዳዋት ወከይናት እግል ኤሪትርያም ከምሰል ደውለት ዝያድ ከምሰል አደቀበየ እንዴ ሐበራ፣ እትለ ሐዲስ ዘበን ኩሉ አርዛቅ እንዴ አትበገስና ብንየት ተሕትየት፣ መዋሰላት፣ አርሐቦት ሚናት፣ አድመኖት ጣቀት ወማይ፣ ጠወሮት ዘበናይ ሐርስ ውብዕድ ዐባይ መሻርዕ ከምክም በራምጅ ዐማር ብጉስ ከምሰል ህለ ወድሐ። እግል አብካት እስትስማር እብ ለከስስ ህዬ ወዚር ዑስማን እብ ሕኩመት ፋግር ለህላ እግል መዋጥኒን አውለውየት ለለሀይብ አብካት እብ ፍንቱይ ህዬ እት ስናዐት፣ ሰንዖት ወሐርስ ሐቆላ ሸርሐ። እግሉ ለከስስ ሐብሬ ሐቆ ለሀባ ምን መሽተርከት ለትቀደመቱ አስእለት በልሳ። እሊ ክእነ እት ህላ ዮም 13 ኖቨምበር ለትፈተሐ መህረጃን ጃልየት ኤሪትርይን ጅደ ወድዋራ እት ለገብአ ጅግረ ርያደት ለትዐወተው ጃኢዛት ህይበት ምን ኤሪትርያ ለጌሰት ፍርቀት ዓዳት እብ ለቀደመቱ ሓይለት ጋምል ሐቆ ለአስመና ዮም 15 ኖቨምበር ተማ። ዲብ እቅሊም ምግብ 11 መህረጃን ግራስሩት እግል መትመሞ ናይላ እግል ሰለስ ወርሕ ለአተላላም ናይላ እት ክረም ለገብእ በርናምጅ ጅግራታት ርያደት አጀኒት ዮም 13 ኖቨምበር ዲብ ስታድዩም አስመረ ገብአ። ዲብላ ተእሂል ግራስሩት እቅሊም ምግብ ዲብ ፍሬ በትብል ሰቅራት ለገብአት ዓደት ርኢስ ሀይአት አርካን ውዛረት ድፋዕ ጀነራል ፊሊጶስ ወልደዮሃንስ ወሓክም እቅሊም ምግብ ሜጀር ጀነራል ረመዳን ዑስማን አውልያይ ለበቶም ቆላም ሰብ መዝ ሕኩመት ዕዙማም ጋሻ ወእብ አላፍ ለልትዐለቦ ደረሰ ሽሩካም ዐለው። ሙዲር ዓም ቅስም ዓዳት ወርያደት እቅሊም ምግብ አሰይድ እንድርያስ አስመሮም ዲብ ለቀደመ ከሊመት፣ ርያደት እብ አደብ ለትበነው ዑፉያም ወመፍርየት መዋጥኒን ዲብ ረበዮት ሰልፍ ለልትረተብ በርናምጅ ከምቱ እንዳ አሸራ፣ ምን እሊ መብደእ እሊ እብ መትበጋስ ሕኩመት እበ ትከልቁ አብካት እዳረት እቅሊም ምግብ ምስል ሙዲርያት ወሰብ ሽርከት እንደ ትመቃርሐው እብ በርናምጅ ግራስሩት ለትበገሳ ፊራሮ አስክ እላ ሳምናይ ሖሉ ዋዲ ከምሰል ህላ ሸርሐ። አሰይድ እንድርያስ እንዳ አትላም እሊ ዲብ ሰነት 2004 ዲብ ሒን ከረም እብ ጅግራ ርያደት አጀኒት ለአስተብዳ መሽሩዕ ዲብ ሰነት 2012 ዲብ ርቱብ በርናምጅ ተእሂል ግራስሩት እንደ ጠወራ ምን 16 ሙዲርየት እቅሊም እት ክል ሰነት ሐድ 5000 አጀኒት ደርሶ ከምሰል ህለው አብርሃ። ዲብላ አምዕል እተ ገብአት ናይ መትመሞ ጅግራታት ኩረት እገር ዲብ ዕምር 14 አስክ 15 ናይ ውላድ ሙዲርየት ትራፍ ወሎ እግል ሙዲርየት አክርያ 3 እብ 1 ትቀልበት ህሌት። ዲብ ሕድ ለሸብህ ዕምር አዋልድ ህዬ ሙዲርየት ማይ ተመናይ እግል ሙዲርየት ጎዳይፍ እብ ሪጎል ተዓወተት። ዲብ ደንጎባ እብ ብሕታ ወሙዲርየት እግለ ተዓወቶ ጀዋእዝ ተህየባ። ሙዲርየት ጎዳይፍ ህዬ እግል ሰለስ ሰነት እብ ትሉሉይ በጠል እንደ ገብአት እግለ ዳላ ደዋሪ ካስ ነስአት። ስካን ሙዲርየት ገሎጅ ለበሽለ አካል ዝላም መቀየም ወባልዒን እንደ ኢልዓሩ እቡ እብ ኬዋ በትኩ ህለው። እተ ኬዋ ክስአም ለህለው ስካን እግል እርና ዲብ ለሀቦ ሐብሬ፣ ዮም ዓመት እበ ዘልመት ወመትመዳድ ለዐለ እግላ ክረም ቅዝር እብ ሐረስቶት ወሕኩመት ለትዘረ ግረህ ምን ዝላም መቀየም ወባልዒን ደሐን ምን ገብእ፣ ምን ሐልፈ ሰኖታት ለሔሰ እተይ እግል ልትረከብ ምኑ፣ ሳየት ሰኒ ከምለ ሸርሖ፣ ሀደፍላ ኬዋ ረኪብ እተይ ሰኒ ለሀደፋ ከም ተአከደው። ሙዲርላ ሙዲርየት አሰይድ ደሴ ዘርሚካኤል እብ ጃቱ፣ ዮም ዓመት 94,000 ሄክታር ማሼላ፣ ስምስም ወብልቱብ ከም ዘርአ፣ መብዝሑ ለግረ ህዬ ምደማን ለበ ደረጀት ከም በጽሐት ለሐበረ፣ እትለ መደት አዜ አወላይ ሀደፎም እግል ለበሽለ አካል ምን ጽባብሑ እግል አተዮት ሰበቱ ለተሀየበቶም ወራት እብ ዋጅብ እግል ለአትመሞት መሰባ ሸቁ ከም ህለው አፍሀማ። እሊ ክእና ዲብ እንቱ፣ እት 17 እዳራት ደዋይሕ ሙዲርየት እምነ ሐይሊ፣ ሸዐብ፣ አንፋር ቅዋት ድፋዕ፣ ሸቃለ ሕኩመት ወደረሰ ለሻረኮ እቱ ኬዋታት በቲክ እክል ምን ዮም 23 ኦክቶበር እንደ አንበታ ገብእ ከም ህላ ወኪል እረና ምነ ሙዲርየት ሐበራ። አስክ እለ እበ ገብአ ኬዋታት ህዬም እት 9731 ሄክታር ዝሩእ ለዐለ ዝራእት ከም ተዐጨዳ፣ መስኡል መክተብ ፈርዕ ውዛረት ሐርስ ናይላ ሙዲርየት አሰይድ መንግስት ዓሚ አፍሀማ። መአሰሰት ተዋብ ንዋይ ወአዝረት ኤሪትርያ እግል ወጀዶት ሐሊብ ወስጋ እበ ገብእ ለህላ እስትስማር መሻርዕ ሐርስ ግብለት ምውዳቅ ጸሓይ ጋሽ ባርካ ልትረሸድ ወልትረዔ ለህላ ንዋይ እት ሓለት ሰኔት ከም ህላ ሸርሐ። እብ አሳስ ሐብሬ መስኡል መሻርዕ ሐርስ ግብለት ምውዳቅ ጸሓይ አሰይድ ሐይለዝጊ ሀብቴ፣ እት ፌስኮ ወዐድ ዑመር እብ ሑድ ዐደድ ንዋይ ለትበገሰ መሽሩዕ ተዋብ፣ እትለ መደት ጎና ዝያድ 10,000 ረአስ ምን አባግዕ፣ ዝያድ 1,000 ረአስ ምን ሐ ወ400 ረአስ ምን እንስሳ ከም እንሰሳ፣ እሊ ንዋይ እሊ ህዬ እበ ገብእሉ መርዒት ዓፍየቱ ሰኔት ከም ህሌት ሐብርሃ። ሀደፍ ለመሽሩዕ እግል ሸዐብ ወጀዶት ሐሊብ ወስጋ እብ ዐውል ረኪስ ከምቱ እት ልሸርሕ፣ እት ዐያድ ደያናት ከምሰልሁመ እግል ለትፈናተ መአሰሳት ሕኩመት ወኩልያት ለነድኡ ንዋይ ክፋል ናዩ ከምቱ ሐበራ። እት መሽሩዕ ገርሰት መስኡል ተዋብ ንዋይ አሰይድ ክብሮም ገብሩ እብ እንክሩ፣ ሰለስ ጅንስ ሐ ወክልኦት ጅንስ አባግዕ እግል ሐሊብ ወስጋ ረሽዶ ወለአንስሶ ከም ህለው እት ለሐብር፣ ለንዋይ እበ እሉ ዐለፍ ካፊ ወለገብእ እሉ መርዒት ብዕድ ዐቦት ሻፍገት ለአርኤ ከም ህለ አፍሀማ። ሐኪም በይጠረት ንዋይ ሻብ ሐብን ጎይቶም እብ እንክሩ፣ ምስለ ብዝሒ ለንዋይ ለልትመጣወር ቅያስ ደዋ ዱሉይ ከም ህለ አስክ እለ ህዬ ለለአስፍ ሕማማት ንዋይ ከም አለቡ ወደሐ። ዝክረት 40 ሰነት መትአሳስ መሕቦጠን አዋልድ አንስት ኤሪትርያ እብ ደረጀት እቅሊም ቅብለት በሐር ቀየሕ እት ዮም 12 ኖቨምበር እት አፍዐበት ተዐየደት። መስኡለት መሕቦጠን አዋልድ አንስት ኤሪትርያ መርሴ ጅምዐ ራኪ ዲብ አስመዐተ ከሊመት፣ ሄራር 40 ሰነት እት ጠወሮት ፈሀም እት ኩሉ መጃላት አደቀቦት ተንዚም አከዶት መዋሳዋት ወስዊት ለመሻረከት ሰርገል ለሰጀለት እቱ ወክድ ከምሰል ዐላ እንደ አሸረት፣ ዝያድ እግል ለአደምዕ እንሳት ተዕሊም ወምህነት ፈህመን እግል ልወቅላ ወመሻረከተን እግል ለአክዳ ትፋቀደት። ሙዲር ሙዲርየት አፍዐበት አሰይድ አሕመድ መሐመድ ኑር ረጀብ ህዬ፣ እምበል መሻረከት አንሳት ታምም ወራት ከምሰል ይህለ እንደ ሸርሐ፣ እት ረአስ አንሳት ለዐለ አፍካር ባሊ ምስል ወክድ እት በድእ ወእት ልትሓየስ ከምሰል መጽአ፣ መሳዋት እት ኩሉ መጃላት እብ ፍዕል ወሽቅል እት ለአክዳ መጽአ ከምሰል ህለ አፍሀማ። ለመናሰበት እብ ናይ ዓዳት ወፈን ወራታት ጋምለት ዐለት። እላ ክርን ገቢል ኤሪትርያ ተ። እት ሰለስ መሓብር ለልትከምከሞ ሸቃለ ክጡጥ ጥያራት ግብለት አፍሪቅያ ወሰክ ማህየት ለወለት ሐያስ ተየልል ሽቅል እት አልቡ ከጥወት አብጠሮት ሽቅል ሰበት ነስአው፣ ለክጡጥ ስቱት ለዐለ ርሕላት ከም በለሸ ዔማታት አክባር ምነ ባከት አከደያ። እሎም መሓብር ክጡጥ ጀው ግብለት አፍሪቅያ ናይ 80 ምእታይት ወሰክ ማህየት ወደማነት አተላላይ ሽቅል እግል ልትሀየቡ ቱ ጣልቡ ለህለው። ናይ ደንጎበ ከበር። ዮም 15 ኖቨምበር ዓሲመት ቦሊቭያ ላፓዝ እት ፍንጌላ ዲብ ሜክሲኮ ልጁእ ለጠልበ ርኢሶም ለዐለ ኤቮ ሞራሌስ ለአይዶ ለዐለው መሴረት ወእሎም እግል ልፈንጠሮ ለትገሰአው አንፋር አምን እበ ገብአ ደግሽ እብ ሑዱ ሐምስ ሸቃለ ከም ትቀተለው ወብዝሓም ብዕዳም ከም ጀርሐው ዔማታት አክባር ሸርሐያ። እብ አሳስ እብ ዕንታቶም ለሸሀደው ወሰብ መቅደረት መአሰሳት ዓፍየት ናይለ ደውለት ለሞቱ አንፋር ምን ፖሊስ እበ ትለከፈ ዲቦም ጥለቅ ከም ትቀተለው አከደው። መተንሴትና አክባር ዲብ ለታምን ላዘየ ምስለተ ለጽበጥ በርናምጅ ፋግዖት ጸብሐት ኬር ወበርከት።